ܟܩܕܡܐܝܬ ܡܩܪܘܒܐ ܒܣܡܬܐ ܕܪܫܐ ܩܐ ܟܠܘܟܘܢ ܒܘܬ ܫܘܢܝܐ ܕܥܢܝܕܘܟܘܢ، ܦܪܝܫܐܝܬ ܩܐ ܒܝܬܘܬܐ ܕܩܫܝܫܐ ܝܥܩܘܒ، ܐܝܢܝ ܕܝܠܗ ܚܕ ܩܫܐ ܗܘܝܐ ܩܐ ܥܕܬܐ ܕܡܕܢܚܐ ܦܠܝܚܐ ܝܠܗ، ܒܫܢ̈ܐ ܓܘ ܕܐܗܐ ܥܕܬܐ ܗܘܝܐ ܝܠܗ ܡܩܪܝܢܐ ܙܐ ܡܠܦܢܐ ܓܘ ܥܝܪܩ ܓܘ ܡܕܪܫܬܐ ܕܟܗܢ̈ܐ، ܘܛܠܒܐ ܝܘܚ ܡܪܝܐ ܡܢܝܚ ܠܗ ܓܢܗ ܥܡ ܓܢܬ̈ܐ ܕܟܠܝܗܝ ܟܗܢ̈ܐ ܙܕܝܩ̈ܐ ܘܡܗܝܡܢ̈ܐ، ܘܝܗܒܠ ܠܗ ܟܠ ܦܘܠܚܢܗ ܗܘ ܦܪܕܝܣܐ ܝܢ ܩܘܠܐ ܚܝ̈ܐ ܐܒܕܝܢܝ̈ܐ ܓܘ ܡܠܟܘܬܐ ܕܫܡܝܐ. ܩܐ ܟܠܘܟܘܢ ܡܕܟܪܘܟܘܢ ܫܡܐ ܕܥܢܝܕܘܟܘܢ، ܡܪܝܐ ܡܢܝܚ ܠܗܘܢ ܘܡܚܣܝ ܠܗܘܢ ܓܢܗ̈ܐ ܘܡܢ ܚܛܝܬ̈ܐ. ܐܕܝܘܡ ܓܘ ܐܘܢܓܠܝܘܢ ܝܢ ܡܫܚܕܬܐ ܕܩܪܐ ܠܝ ܩܐ ܕܝܘܟܘܢ ܝܗܘܐ ܡܢ ܟܪܘܙܘܬܐ ܕܠܘܩܐ. ܘܐܝܟ ܕܗܡܫܐ ܡܘܕܝܢ ܩܐ ܕܝܘܟܘܢ، ܠܘܩܐ ܝܠܗ أممي، ܠܐ ܝܗܘܐ ܡܢ 12 ܓܢܬ̈ܐ، ܡܢ 12 ܬܠܡܝ̈ܕܐ ܝܢ رسل. ܘܠܘܩܐ ܒܢܘܫܗ ܝܗܘܐ ܚܕ ܐܣܝܐ، ܚܕ ܕܘܟܬܘܪ. ܗܪ ܕܗܝ ܥܕܢܐ ܙܐ ܠܘܩܐ ܝܠܗ، ܐܢ ܓܫܩܝܬܘܢ ܓܘ ܐܘܢܓܠܝܘܢ ܕܝܗ ܒܬ ܚܙܝܬܘܢ ܗܡܫܐ ܒܟܬܒܐ ܝܠܗ ܒܣ ܕܛܝܦ̈ܐ ܒܘܫ ܙܘܕܐ ܡܢ ܕܗܡܙܡ ܒܣ ܕܝܗܘܕܝ̈ܐ. ܣܒܒ ܐܝܟ ܕܐܡܝܪܝ، ܗܘ ܝܗܘܐ ܝܘܢܝܐ ܚܕܟܡܐ ܦܝܬܢ̈ܐ. ܘܕܐܟܝ ܕܗܘܝܐ، ܐܕܝܘܡ ܡܢ ܐܘܢܓܠܝܘܢ ܕܝܗ ܝܢ ܡܢ ܡܫܚܕܬܐ ܕܝܗ ܩܦܠܐܘܢ ܕ6 ܘܓܪܓܐ 12 ܗܠ 46، ܡܚܙܘܝܐ ܝܠܗ ܩܐ ܕܝܢ ܠܘܩܐ ܒܐܡܪܐ ܝܠܗ ܩܕ ܡܪܢ ܦܠܝܛ ܠܗ ܠܛܘܪܐ ܡܨܠܘܝܐ ܨܠܘܬܐ، ܘܬܡܐ ܡܘܥܒܪ ܠܗ ܠܝܠܐ ܒܨܠܘܬܐ ܕܐܠܗܐ. ܘܟܕ ܙܪܩ ܠܗ ܝܘܡܐ ܩܪܐ ܠܗ ܠܬܠܡܝ̈ܕܗ ܘܓܘܒܝ ܠܗ ܡܢܝܗܝ 12 ܓܢܬ̈ܐ ܐܢܝ ܕܫܠܝܚ̈ܐ ܩܡ ܩܪܝ ܠܗܘܢ. ܠܐܟܐ ܡܚܙܘܝܐ ܝܠܗ ܟܬܒܐ ܩܕܝܫܐ ܩܐ ܕܝܢ ܩܕ ܡܪܢ ܝܫܘܥ ܡܫܝܚܐ ܐܦܢ ܝܗܘܐ ܐܠܗܐ، ܣܒܒ ܝܠܗ كلمة الله، ܝܠܗ ܗܡܙܡܢ ܕܐܠܗܐ، ܝܢ the word of God، ܐܝܢܐ ܗܪ ܕܗܝ ܥܕܢܐ ܙܐ ܝܗܘܐ ܒܪܢܫܐ ܐܝܟ ܕܝܢ. ܣܒܒ ܫܩܝܠܐ ܝܗܘܐ ܐܢܫܘܬܐ ܡܢܢ، ܫܩܝܠܐ ܝܗܘܐ ܐܢܫܘܬܐ ܡܢ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ، ܘܡܪܐ ܕܚܫܐ ܝܗܘܐ ܐܝܟ ܕܝܢ، ܐܝܬ ܗܘܐ ܠܗ ܦܓܪܐ ܘܓܢܐ ܘܪܘܚܐ. ܩܐ ܒܘܬ ܕܐܗܐ ܐܝܡܢ ܒܐܡܪܐ ܝܠܗ ܠܘܩܐ ܩܐ ܕܝܢ، ܝܢ ܡܬܝ، ܡܪܩܘܣ، ܒܐܡܪܐ ܝܠܗ ܣܩ ܠܗ ܠܛܘܪܐ ܩܕ ܨܠܐ ܨܠܘܬܐ، ܐܠܗܐ ܠܐ ܨܠܐ ܩܐ ܐܠܗܐ. ܐܠܗܐ ܠܐ ܛܠܒ ܡܢ ܐܠܗܐ، ܣܒܒ ܓܢܗ ܝܠܗ ܐܠܗܐ. ܠܐܟܐ ܡܘܕܝ ܝܠܗ؟ ܗܝ ܐܢܫܘܬܐ ܕܡܫܝܚܐ ܡܨܠܘܝܐ ܝܠܗ ܩܐ ܐܠܗܐ، ܕܝܠܗ ܐܠܗܐ ܒܒܗ ܘܝܠܗ ܒܒܐ ܕܝܢ. ܘܐܢ ܓܫܩܝܬܘܢ ܚܕܟܐ تأمل، meditation ܥܒܕܝܬܘܢ ܓܘܗ، ܒܬ ܚܙܝܬܘܢ ܩܕ ܡܫܝܚܐ ܟܠܗ ܕܠܝܠܐ ܡܥܒܘܪܐ ܝܠܗ ܒܨܠܘܬܐ. ܟܠܗ ܕܠܝܠܐ ܗܘܝܐ ܝܠܗ ܥܠ ܛܘܪܐ ܕܨܠܐ ܨܠܘܬܐ. ܘܐܝܡܢ ܐܢܫܐ ܐܣܩ ܠܛܘܪܐ، ܗܡܫܐ ܒܥܐ ܚܙܐ ܠܗ ܓܢܗ ܩܘܪܒܐ، تأمل ܕܝܗ ܗܘܐ ܡܢ ܐܠܗܐ. ܒܪܢܫܐ ܐܣܩ ܠܛܘܪܐ ܩܕ ܡܘܕܝ؟ ܪܚܩ ܡܢ ܥܠܡܐ. ܐܒܗ̈ܬܐ ܪ̈ܒܢܐ، رهبان ܕܝܢ، ܚܙܝܬܘܢ ܗܘܐ ܠܗܘܢ ܓܘ ܥܝܪܩ ܘܓܘ ܣܘܪܝܐ ܘܕܘܟܢ̈ܐ ܐܚܪ̈ܢܐ، ܗܡܫܐ ܐܣܩܝ ܗܘܘ ܓܘ ܛܘܪܐ، ܬܪܨܝ ܗܘܘ ܚܕ كهف ܩܐ ܓܢܗ، ܚܕ ܓܦܝܬܐ، ܚܝܝ ܗܘܘ ܬܡܐ ܩܕ ܪܚܩܝ ܗܘܘ ܡܢ ܥܠܡܐ. ܩܕ ܡܫܝܚܐ ܐܝܬ ܠܗ ܚܕ ܡܕܒܪܢܘܬܐ ܥܠܝܬܐ، ܣܒܒ ܒܥܐ ܓܒܐ ܐܕܝܘܡ 12 ܓܢܬ̈ܐ ܩܐ ܕܝܗ، ܒܣܝܩܐ ܝܠܗ ܩܕܡܝܬܐ ܡܢ ܩܕܡ ܟܠ ܡܢܕܝ ܕܥܒܕ ܠܗ، ܝܠܗ ܕܡܩܪܒ ܨܠܘܬܐ ܩܐ ܐܠܗܐ ܒܒܐ، ܘܛܠܒ ܡܢ ܐܠܗܐ ܒܒܐ ܩܕ ܝܗܒܠ ܠܗ ܡܢܝ ܩܕ ܓܒܐ ܩܐ ܓܢܗ. ܗܕܟܐ ܐܗܐ ܡܢܕܝ ܡܠܘܦܢ ܝܠܗ ܐܘܦ ܐܚܢܢ، ܐܝܡܢ ܕܒܥܝܚ ܩܪܒܢܚ ܠܐܠܗܐ، ܓܪܒܚ ܩܐ ܓܢܢ ܡܫܟܚܚ ܚܕܟܡܐ ܕܘܟܢ̈ܐ ܪܚܩܐ. ܓܪܒܚ ܩܐ ܓܢܢ ܚܕܟܡܐ ܓܗ̈ܐ ܪܚܩܢܚ ܡܢ ܥܠܡܐ. ܓܪܒܚ ܩܐ ܓܢܢ ܥܒܪܚ ܓܘ ܐܘܬܓܐ، ܡܨܡܚ ܬܪܥܢ، ܬܠܒܝܙܝܘܢ ܕܝܢ، mobiles ܕܝܢ، iPads ܕܝܢ، ܟܠܗ ܕܘܪܚ ܠܗܘܢ، ܨܡܚ ܠܗܘܢ ܘܚܝܠܢ ܬܚܡܢܝܬܢ ܗܘܝ ܩܘܪܒܐ ܕܐܠܗܐ، ܐܝܟ ܒܐܡܪܐ ܝܠܗ ܡܪܢ ܝܫܘܥ ܡܫܝܚܐ: ܥܒܘܪ ܓܘ ܐܘܬܓܘܟ، ܨܘܡ ܬܪܥܐ ܒܬܪܘܟ ܘܨܠܝ ܠܒܒܘܟ ܛܫܘܐ، ܘܒܒܘܟ ܕܚܙܐ ܛܫܘܐ ܗܘ ܒܬ ܦܪܥ ܠܘܟ ܒܐܫܟܪܐ. ܟܠ ܡܢܕܝ ܕܒܥܝܢ ܥܒܕܢ ܠܗ ܐܢܐ ܝܢ ܐܚܬܘܢ، ܟܠ ܡܢܕܝ ܕܨܠܡܢܝܬܘܢ ܕܥܒܕܝܬܘܢ ܝܠܗ، ܐܢ ܙܒܢܬܐ ܕܒܝܬܐ ܝܠܗ، ܐܢ ܓܘܪܐ ܝܠܗ، ܐܢ ܡܩܡܬܐ ܕܒܢܘܢ̈ܐ ܝܠܗ، ܐܢ ܥܒܪܬܐ ܠuniversities ܝܠܗ، ܐܢ ܟܠ ܡܢܕܝ، ܐܢ ܣܦܪ ܝܠܗ، ܟܠ ܡܢܕܝ ܕܬܚܡܢܬ ܠܗ ܝܢ ܬܚܡܢܬ ܠܗ ܩܕ ܥܒܕܝܬܘܢ ܝܠܗ، ܡܢ ܩܕܡ ܟܠ ܡܢܕܝ ܝܠܗ ܕܥܒܪܝܬܘܢ ܘܨܠܝܬܘܢ ܥܘܕܪܢܐ ܐܠܗܝܐ. ܨܠܝܬܘܢ ܛܠܒܝܬܘܢ ܡܢ ܐܠܗܐ ܩܕ ܗܘ ܡܗܕܝ ܠܘܟܘܢ، ܡܚܙܐ ܠܘܟܘܢ ܗܝ ܐܘܪܚܐ ܕܘܙ ܘܫܠܡܬܐ. ܘܐܝܡܢ ܐܢܫܐ ܨܠܐ ܨܠܘܬܐ ܘܛܠܒ ܡܢ ܐܠܗܐ، ܗܝܟ ܥܕܢܐ ܠܐ ܢܦܠ ܓܘ ܚܠܛܐ. ܐܝܢܐ ܐܝܡܢ ܒܢܝܬ ܥܠ ܓܢܘܟ، ܝܢ ܒܢܝܬ ܥܠ ܓܢܟܝ، ܐܡܪܬ ܐܢܐ ܬܚܡܢܬܐ ܕܓܢܝ، ܒܥܩܠܕܪܘܬܐ ܕܓܢܝ، ܒحكمة ܕܓܢܝ، ܒܦܪܡܝܬܐ ܕܓܢܝ، ܠܐ ܣܢܝܩܐ ܝܘܬ ܕܨܠܢ ܨܠܘܬܐ ܩܐ ܐܠܗܐ، ܗܝ ܥܕܢܐ ܒܬ ܢܦܠܬ. ܟܡܐ ܕܗܘܬ ܚܟܝܡܐ ܒܬ ܢܦܠܬ. ܘܕܐܗܐ ܡܫܝܚܐ ܐܕܝܘܡ ܐܝܡܢ ܨܠܘܝܐ ܝܠܗ ܨܠܘܬܐ، ܒܚܙܝܐ ܝܘܚ ܒܐܡܪܐ ܝܠܗ ܚܪܬܐ ܨܠܐ ܠܗ. ܨܠܐ ܠܗ ܐܝܟܐ؟ ܓܘ plain ܐܡܪܝ ܠܗ. ܘܐܗܐ ܟܪܘܙܘܬܐ ܩܪܝ ܠܗ ܟܪܘܙܘܬܐ ܕܝܠܗ ܓܘ ܕܫܬܐ. The Sermon on the Plain. ܟܪܘܙܘܬܐ ܕܨܠܝܐ ܝܠܗ ܡܫܝܚܐ ܩܕ ܝܗܒܠ ܠܗ ܩܐ ܬܠܡܝ̈ܕܗ، ܗܪ ܕܗܝ ܥܕܢܐ ܙܐ ܩܐ ܐܢܫ̈ܐ. ܣܒܒ ܒܐܡܪܐ ܝܠܗ ܠܘܩܐ ܩܐ ܕܝܢ ܐܝܬ ܗܘܐ ܐܢܫ̈ܐ ܬܡܐ ܒܣܦܪܐ ܝܗܘܘ ܐܠܗ ܣܒܒ ܪܒܐ ܡܢܝܗܝ ܡܪ̈ܥܐ ܝܗܘܘ. ܐܢ تأمل ܥܒܕܬ ܓܘ ܕܐܗܐ ܙܐ، ܒܬ ܚܙܝܬܘܢ ܐܠܗܐ ܕܝܠܗ ܒܪܘܝܐ ܕܫܡܝܐ ܘܐܪܥܐ، ܣܒܒ ܒܪܢܫܐ ܠܐ ܝܠܗ ܡܨܝܐ ܩܕ ܐܣܩ ܠܟܣܠܗ، ܗܘ ܒܚܢܢܐ ܕܝܗ، ܒرحمة ܕܝܗ، ܒܪ̈ܚܡܐ ܕܝܗ، ܒܚܙܝܐ ܝܘܚ ܒܨܠܝܐ ܝܠܗ ܗܘ ܠܓܒܐ ܕܒܪܢܫܐ، ܠܐ ܒܪܢܫܐ ܒܪܚܫܐ ܝܠܗ ܠܓܒܐ ܕܐܠܗܐ، ܐܠܐ ܐܠܗܐ ܒܓܢܗ ܒܐܬܝܐ ܝܠܗ ܠܓܒܐ ܕܒܪܢܫܐ. ܚܕ خطوة، ܚܕ قدم، ܐܢܬ ܡܚܬ ܠܗ ܕܐܙܠܬ ܠܩܕܡܐ ܠܓܒܐ ܕܐܠܗܐ، ܐܠܗܐ ܒܐܠܦ̈ܐ ܕܡܝܠ̈ܐ ܒܬ ܐܬܐ ܠܟܣܠܘܟ. ܐܝܢܐ ܠܐ ܣܦܪܬ ܩܕ ܐܢܬ ܗܘܬ ܝܬܝܒܐ ܐܚܟܝ ܘܐܠܗܐ ܐܬܐ ܠܟܣܠܘܟ. ܬܚܘܪ الابن المبذر، ܐܝܡܢ ܚܛܐ ܠܗ، ܠܐ ܝܗܘܐ ܒܒܐ ܚܫ ܠܗ ܠܟܣܠܗ، ܐܠܐ ܒܪܘܢܐ ܐܬܐ ܠܗ ܠܟܣ ܒܒܐ، ܐܡܝܪܗ ܒܒܝ، ܠܐ ܝܘܢ ܚܫܝܚܐ ܕܒܪܘܢܘܟ ܦܝܫܢ ܩܪܝܐ، ܘܫܪܟܐ ܐܝܟ ܕܝܕܥܝܬܘܢ ܝܠܗ ܓܘ ܐܘܢܓܠܝܘܢ. ܐܕܝܘܡ ܡܫܝܚܐ ܡܢ ܒܬܪ ܨܠܘܬܗ ܒܚܙܝܐ ܝܘܚ ܒܐܡܪܐ ܓܒܘܝܐ ܝܠܗ 12 ܓܢܬ̈ܐ. ܬܠܡܝ̈ܕܐ ܡܪܢ ܐܝܬ ܗܘܐ ܠܗ ܙܘܕܐ ܡܢ 400، 500 ܓܢܬ̈ܐ. ܐܝܬ ܗܘܐ ܪܒܐ ܢܩܒ̈ܐ ܕܗܘܝ ܗܘܘ ܡܢܢ ܡܢ ܕܡܫܝܚܐ. ܪܒܐ ܡܢܝܗܝ ܥܒܕܝ ܗܘܘ service ܩܐ ܡܫܝܚܐ. ܪܒܐ ܡܢܝܗܝ ܚܠܡܬ ܥܒܕܝ ܗܘܘ ܩܐ ܡܫܝܚܐ. ܐܝܢܐ ܐܕܝܘܡ ܡܫܝܚܐ ܡܢ ܒܬܪ ܨܠܘܝܐ ܝܠܗ، ܐܠܗܐ ܒܒܐ ܒحكمة ܕܓܢܗ ܡܠܘܦܐ ܝܠܗ ܩܕ ܓܒܐ 12 ܓܢܬ̈ܐ. 12. 12 ܐܚܟܝ. ܩܡܘ 12؟ ܩܡܘ ܠܐ ܓܘܒܝ ܠܗ ܡܫܝܚܐ 77 ܝܢ 1500؟ ܓܘܒܝ ܠܗ ܡܫܝܚܐ ܐܚܟܝ 12، ܣܒܒ ܡܫܝܚܐ ܒܬ ܒܢܐ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ، ܟܠ ܡܢܝ ܕܒܡܫܝܚܐ ܝܠܗ، ܝܠܗ ܒܪܝܬܐ ܚܕܬܐ. ܡܫܝܚܐ ܒܬ ܒܢܐ ܚܕܐ ܡܠܟܘܬܐ ܚܕܬܐ. ܓܘ ܐܘܪܝܬܐ، ܓܘ عهد القديم، Old Testament، ܒܬ ܚܙܝܬܘܢ ܐܝܡܢ ܕܐܠܗܐ ܓܒܘܝܐ ܝܠܗ ܚܕ ܛܝܦܐ ܩܐ ܓܢܗ ܕܝܗܘܐ ܝܗܘܕܝ̈ܐ، اليهود، ܒܬ ܚܙܝܬܘܢ ܝܗܘܐ ܡܢ 12 ܐܘܓܓ̈ܐ، ܡܢ 12 أسباط، ܡܢ 12 tribes. ܐܕܝܘܡ ܡܫܝܚܐ ܐܝܡܢ ܕܓܒܘܝܐ ܝܠܗ ܒܬ ܓܒܐ 12 ܓܢܬ̈ܐ، ܒܕܡܝܬܐ ܩܕ ܒܬ ܫܬܐܣ ܚܕܐ ܡܠܟܘܬܐ، ܠܐ ܗܝ ܡܠܟܘܬܐ ܕܝܗܘܕܝ̈ܐ، ܐܠܐ ܡܠܟܘܬܐ ܪܘܚܢܝܬܐ، ܗܝ ܕܒܩܪܝܐ ܝܘܚ ܒܝܫܘܥ ܡܫܝܚܐ ܡܠܟܘܬܐ ܕܐܠܗܐ ܥܠ ܦܬܐ ܕܐܪܥܐ. ܓܒܘܝܐ ܝܠܗ 12، ܩܡܘܕܝ؟ ܣܒܒ ܐܢ ܓܫܩܝܬܘܢ ܗܡܫܐ أقانيم ܝܢ ܩܢܘܡ̈ܐ ܝܢܐ ܬܠܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܘܥܠܡܐ ܝܠܗ ܡܕܢܚܐ ܡܥܪܒܐ ܓܪܒܝܐ ܬܝܡܢܐ ܐܪܒܥܐ، ܬܠܬܐ ܡܚܬ ܠܗܘܢ ܒܐܪܒܥܐ ܝܠܗ 12 ܗܘܝܐ، ܝܥܢܝ ܥܠܡܐ ܟܠܗ ܫܪܘܟܐ ܝܠܗ ܓܘ ܩܢܘܡܐ ܕܐܠܗܘܬܐ ܕܝܠܗ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܥܠܡܐ ܟܠܗ ܒܝܫܘܥ ܡܫܝܚܐ ܒܬܠܡܝ̈ܕܐ ܒܬ ܐܬܐ ܘܒܬ ܚܕܪܐ ܓܘ ܡܠܟܘܬܐ ܐܪܥܢܝܬܐ ܕܝܠܗ ܥܕܬܗ ܩܕܝܫܬܐ، ܒܬ ܐܣܪܢ ܓܘ ܕܗܝ ܡܠܟܘܬܐ ܫܡܝܢܝܬܐ ܕܒܬ ܦܝܫܐ ܗܘܕܪܬܐ ܝܢ ܝܗܒܠܬܐ ܩܐ ܕܝܢ. ܘܐܢ ܓܫܩܝܬܘܢ ܡܫܝܚܐ ܐܕܝܘܡ ܐܝܡܢ ܕܓܘܒܝ ܠܗ 12 ܓܢܬ̈ܐ، ܠܐ ܝܗܘܐ educated ܐܢܫ̈ܐ. ܗܝܟ ܚܕ ܡܢܝܗܝ ܠܝܬ ܗܘܐ ܠܗ ܠܐ علم ܘܠܐ فهم ܘܠܐ دراسات ܐܝܬ ܗܘܐ ܠܗ ܘܠܐ PhD ܐܝܬ ܗܘܐ ܠܗ. ܐܦܢ ܠܝܬ ܗܘܐ PhD ܗܝܓܗ. ܗܝܟ ܝܘܠܦܢܐ ܠܝܬ ܗܘܐ ܠܗܘܢ ܡܣܟܢ̈ܐ، ܟܠܗ ܐܢܫ̈ܐ ܦܫܝܛܐ ܝܗܘܘ، ܕܘܩܘ ܡܢ ܫܡܥܘܢ ܟܐܦܐ ܘܨܠܘܢ ܗܠ ܕܗܘ ܐܚܪܝܐ. ܟܠܗ ܚܕܟܡܐ ܐܢܫ̈ܐ بسطاء ܝܗܘܘ. ܩܕ ܡܫܝܚܐ ܩܡ ܓܒܝ ܠܗܘܢ، ܣܒܒ ܕܝܗܘܘ ܦܫܝܛܐ، ܩܕ ܒܬ ܝܗܒܠ ܠܗܘܢ ܪܘܚܐ ܕܩܘܕܫܐ، ܩܕ ܒܬ ܗܘܝ ܚܟܝܡ̈ܐ، ܥܩܠܕܪ̈ܐ، ܒܪܘܚܐ ܕܩܘܕܫܐ، ܩܕ ܟܠܗ ܥܠܡܐ، ܐܕܝܘܡ ܐܝܡܢ ܕܚܙܝܬܘܢ ܥܒܪܝܬܘܢ ܓܘ جامعات، ܒܬ ܚܙܝܬܘܢ ܐܠܦ̈ܐ ܟܬܒ̈ܐ ܟܬܝܒܐ ܝܢܐ ܒܣ ܕܐܢܝ ܐܪܒܥܐ ܓܢܬ̈ܐ، ܡܬܝ، ܡܪܩܘܣ، ܠܘܩܐ ܘܝܘܚܢܢ ܘܦܘܠܘܣ ܫܠܝܚܐ ܘܐܓܪ̈ܝܬܐ ܕܝܗ. ܟܠܗ علماء ܕܕܘܢܝܐ ܐܕܝܘܡ ܒܟܬܒܐ ܝܢܐ ܒܣ ܕܐܪܒܥܐ ܓܢܬ̈ܐ، ܕܗܝܟ ܡܢܕܝ ܠܐ ܝܕܥܝ ܗܘܘ ܫܒܘܩ ܡܢ ܨܝܕܐ ܕܢܘܢ̈ܐ. ܐܝܢܐ ܚܙܝܡܘܢ حكمة ܕܐܠܗܐ، ܥܩܠܕܪܘܬܐ ܕܐܠܗܐ، wisdom ܕܐܠܗܐ، ܪܘܚܐ ܕܩܘܕܫܐ ܐܝܡܢ ܕܫܪܐ ܓܘ ܦܪܨܘܦܐ ܕܒܪܢܫܐ، ܗܝ ܚܟܝܡܘܬܐ ܒܘܫ ܓܘܪܬܐ ܐܝܢܝ ܝܠܗ. ܠܐ ܝܠܗ ܐܝܡܢ ܕܝܠܝܦܐ ܝܘܬ ܐܢܬ ܒܘܫ ܨܦܝܝ ܝܘܬ ܡܢ ܟܠܗ. ܠܐ ܝܠܗ ܩܕ ܐܢܬ ܐܝܬܠܘܟ ܚܕ ܕܪܓܐ عليܐ ܕܝܘܠܦܢܐ ܒܘܫ ܨܦܝܝ ܝܘܬ ܡܢ ܟܠܗ. ܚܕ ܐܢܫܐ ܦܫܝܛܐ ܪܘܚܐ ܕܐܠܗܐ ܓܘܗ ܒܘܫ ܫܝܒܐ ܝܠܗ ܚܟܝܡܐ ܡܢܘܟ ܕܐܬܝܬ ܠܘܟ ܐܢ ܗܘܬ professor ܙܐ. ܓܘܒܝܐ ܠܗ 12 ܓܢܬ̈ܐ ܡܫܝܚܐ ܩܕ ܦܠܛ ܠܗܘܢ ܘܡܟܪܙ ܠܗܘܢ ܘܒܚܙܝܐ ܝܬܘܢ ܐܕܝܘܡ ܟܠܗ ܟܪܘܙܘܬܐ ܕܐܘܢܓܠܝܘܢ ܒܕܐܢܝ 12 ܓܢܬ̈ܐ ܡܛܐ ܠܗ ܩܐ ܕܝܢ. ܫܡܥܘܢ ܓܘ ܐܝܛܠܝܐ، ܡܪܩܘܣ ܓܘ ܡܨܪ، ܐܕܝ ܡܪܝ ܟܣܠܢ، ܘܬܐܘܡܐ ܩܐ ܗܢܕܣܬܢ، ܘܝܘܚܢܢ ܚܫ ܠܗ ܩܐ ܬܘܪܟܝܐ، ܘܫܠܝܚ̈ܐ ܒܘܙܒܩ ܠܗܘܢ ܓܘ ܕܘܢܝܐ ܟܠܗ، ܡܘܟܪܙ ܠܗܘܢ ܐܘܢܓܠܝܘܢ، ܘܗܠ ܐܕܝܘܡ ܝܘܡܐ ܪܘܚܐ ܕܩܘܕܫܐ ܕܫܪܝ ܠܗ ܥܠܝܗܝ، ܫܪܝܐ ܝܠܗ ܓܘ ܥܕܬܐ، ܗܠ ܐܕܝܘܡ ܝܘܡܐ، ܐܕܝܘܡ ܒܚܙܝܐ ܝܘܚ ܗܡܙܡܢ ܕܐܠܗܐ ܠܐ ܝܠܗ ܒܬܠܩܐ ܘܠܐ ܝܠܗ ܒܡܝܬܐ، ܘܠܐ ܬܠܩܐ ܘܠܐ ܡܝܬܐ. ܩܡܘܕܝ؟ ܣܒܒ ܐܠܗܐ ܒܓܢܗ ܝܠܗ ܚܝܐ، ܩܐ ܒܘܬ ܕܐܗܐ ܐܘܦ ܗܡܙܡܢ ܕܝܗ ܝܠܗ ܚܝܬܐ. ܒܬ ܚܙܝܬܘܢ ܐܠܦ̈ܐ ܕܟܬܒ̈ܐ ܟܬܝܒܐ ܝܢܐ ܟܬܒ̈ܐ، ܐܕܝܘܡ ܚܙܝܬܘܢ ܬܘܙܝ ܝܠܗ ܦܪܝܫܐ، ܪܘܦܐ ܝܢܐ ܟܬܒ̈ܐ ܠܚܕܐ ܦܬܐ. ܐܝܢܐ ܚܙܝܡܘܢ ܐܢܝ ܐܪܒܥܐ ܓܢܬ̈ܐ ܕܟܬܒ ܠܗܘܢ ܩܐ ܕܝܢ، ܚܙܝܡܘܢ ܟܡܐ ܥܓܒܢܐ ܝܠܗ، ܣܒܒ ܐܠܗܐ ܓܘܗ ܝܠܗ ܚܝܐ، ܩܐ ܒܘܬ ܕܐܗܐ ܐܝܟ ܕܐܡܝܪܝ ܗܡܙܡܢܗ ܚܝܬܐ ܝܠܗ، ܠܐ ܝܠܗ ܒܡܝܬܐ. ܟܠ ܝܘܡ ܕܩܪܬ ܠܗ ܟܬܒܐ ܩܕܝܫܐ ܒܬ ܪܓܫܬ ܩܕ ܐܢܬ ܐܝܟ ܐܢ ܝܘܡܐܝܬ ܒܚܝܐ ܝܘܬ ܓܘܗ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܩܕ ܐܚܢܢ ܐܝܟ ܒܪܢܫܐ ܠܟܠ ܟܬܒܐ ܩܪܒܢܚ، سياسة، ܦܘܠܝܛܝܩܝ، ܒܥܝܬܘܢ ܩܪܝܬܘܢ philosophy، ܩܪܝ ܚܕܟܡܐ فلسفة، ܘܚܕܟܡܐ ܒܬ ܩܪܝ رياضيات، ܘܚܕܟܡܐ ܒܬ ܩܪܝ علوم، ܘܚܕܟܡܐ ܒܬ ܩܪܝ ܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܒܚܙܚ ܠܗ ܓܢܢ ܗܡܫܐ ܪܚܩܐ ܡܢ ܗܡܙܡܢ ܕܐܠܗܐ. ܠܕܐܗܐ ܟܬܒܐ ܠܐ ܩܪܒܢܚ، ܠܕܐܗܐ ܟܬܒܐ ܠܐ ܒܥܝܚ ܩܪܚ. ܩܡܘܕܝ ܠܐ ܒܥܝܢ ܩܪܢ ܐܗܐ ܟܬܒܐ؟ ܣܒܒ ܒܙܕܥܐ ܝܘܢ. ܣܒܒ ܢܝܬܝ ܡܢܚܘܣܐ ܝܠܗ ܚܕܟܡܐ ܓܗ̈ܐ. ܣܒܒ ܒܚܙܝܐ ܝܘܢ ܐܝܡܢ ܕܡܫܝܚܐ ܗܡܙܘܡܐ ܝܠܗ ܡܢ ܓܘܗ ܝܠܗ ܒܗܪܐ ܒܐܬܝܐ، ܘܐܢܐ ܚܫܟܢܐ ܝܘܢ. ܒܪܓܫܐ ܝܘܢ ܡܫܝܚܐ ܐܝܟ ܐܕܝܘܡ ܒܐܡܪܐ ܝܠܗ ܩܐ ܕܝܝ ܠܐ ܕܝܢܬ. ܘܐܢܐ ܒܚܙܝܐ ܝܘܢ ܓܢܝ ܗܘ ܕܝܢܐ ܩܕܡܝܐ ܝܘܢ ܐܢܐ. ܒܚܙܝܐ ܝܘܢ ܡܫܝܚܐ ܐܕܝܘܡ ܒܐܘܢܓܠܝܘܢ ܒܐܡܪܐ ܝܠܗ ܩܐ ܕܝܝ ܡܚܒ ܠܕܫܡܢܘܟ. ܗܘ ܕܒܘܫ ܣܢܝܢܐ ܝܠܗ ܕܫܡܢܝ. ܕܦܢܝ ܒܗܘܐ ܝܬܝܒܐ ܫܠܡܐ ܠܐ ܕܪܢ ܐܠܗ. ܐܢ ܗܘܝܐ ܫܠܡܐ ܕܡܫܝܚܐ ܝܘܢ، ܒܠܝ ܦܪܬܠܢܐ ܒܬ ܥܒܕܢ ܗܕܟܐ ܒܬ ܝܗܒܢ ܠܗ. ܟܠܢ ܐܝܡܢ ܕܒܩܪܝܐ ܝܘܢ ܒܚܙܝܐ ܝܘܢ ܢܝܬܝ ܡܢܚܘܣܐ ܝܠܗ. ܗܡܙܡܢ ܕܐܠܗܐ ܡܢܚܘܣܐ ܝܠܗ. ܥܒܘܕܘܢ ܛܒܬܐ، ܠܐ ܡܨܝ ܕܥܒܕܢ ܛܒܬܐ. ܗܒܠܘܢ ܐܪܘܢܐ، ܠܐ ܡܨܝ ܕܝܗܒܢ ܐܪܘܢܐ. ܟܠ ܡܢܕܝ ܨܦܝܝ، ܛܒܐ، ܒܪܢܫܐ ܕܝܕܥ ܠܗ ܘܠܐ ܥܒܕ ܠܗ، ܐܡܪܐ ܝܠܗ ܟܬܒܐ ܩܕܝܫܐ ܝܠܗ ܚܛܝܬܐ ܩܐ ܕܝܗ. ܟܠ ܛܒܬܐ ܕܝܕܥܬ ܠܗ، ܕܗܘܝܐ ܡܪܐ ܦܝܕܐ ܩܐ ܚܒܪܘܟ ܠܐ ܥܒܕܬ ܠܗ، ܝܠܗ ܚܛܝܬܐ ܥܠܘܟ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ، ܐܝܡܢ ܐܢܐ ܩܪܒܘܢܐ ܝܘܢ، ܒܫܡܥܐ ܝܘܢ ܠܐܢܐ ܗܡܙܡܢ̈ܐ، ܩܕ ܝܢܐ ܪܒܐ ܗܡܙܡܢ̈ܐ ܪ̈ܘܚܢܝܐ ܘܐܢܐ ܒܪܢܫܐ ܝܘܢ. ܪܒܐ ܙܚܡܬ ܒܚܙܝܐ ܝܘܢ، ܐܝܟ ܕܐܡܝܪܝ، ܕܐܟܝ ܒܪܢܫܐ ܕܫܡܢܗ ܡܚܒ ܠܗ. ܝܥܢܝ ܡܫܝܚܐ ܝܗܒܠ ܠܗ ܚܕ ܡܢܕܝ ܩܐ ܕܝܢ، ܕܡܓܕ ܐܝܟ ܒܪܢܫܐ ܪܒܐ ܙܚܡܬ ܝܠܗ ܩܕ ܛܒܩܚ ܠܗ. ܐܢܐ ܒܐܡܪܐ ܝܘܢ ܐܝܟ ܒܪܢܫܐ. ܐܝܢܐ ܐܝܡܢ ܕܝܘܬ ܪܘܚܢܝܐ، ܐܝܢܐ ܐܝܡܢ ܕܐܣܩܬ ܠܛܘܪܐ، ܐܝܢܐ ܐܝܡܢ ܕܪܘܚܐ ܕܩܘܕܫܐ ܝܠܗ ܫܪܝܐ ܒܝܘܟ، ܐܢܝ ܟܠܗ ܗܝܟ ܡܢܕܝ ܝܢܐ. ܣܒܒ ܐܢܬ ܒܬ ܪܝܡܬ ܠܥܠ ܡܢ ܟܠܗ ܕܐܢܝ. ܕܫܡܢܘܟ ܠܐ ܐܚܟܝ ܡܚܘܒܐ ܒܬ ܡܚܒܬ ܠܗ، ܐܘܦ ܐܝܕܗ ܒܬ ܢܫܩܬ ܠܗ، ܐܘܦ ܩܡ ܕܝܗ ܒܬ ܒܪܟܬ. ܐܝܡܢ ܕܝܘܬ ܪܘܚܢܝܐ ܐܢܫܐ. ܐܝܢܐ ܐܝܡܢ ܕܪܘܚܢܝܘܬܐ ܠܝܬܢ ܓܘܘܟ، ܐܝܡܢ ܕܫܪܪܐ ܕܪܘܚܐ ܕܩܘܕܫܐ ܠܝܬܢ ܓܘܘܟ، ܗܘ ܕܒܘܫ ܣܢܬ ܠܗ ܝܠܗ ܗܘ ܕܝܠܗ ܕܦܢܘܟ ܝܬܝܒܐ، ܐܘܦܢ ܗܘܐ ܐܚܘܢܐ ܕܓܢܘܟ. ܐܕܝܘܡ ܓܫܩ ܓܘ ܥܠܡܐ ܡܘܚܒ̈ܝ، ܚܙܝܡܘܢ ܐܚܘܢܘ̈ܬܐ ܬܪܝ ܓܢܬ̈ܐ ܢܦܠܐ ܝܢܐ ܠܐܘܕܠܐ، ܒܣܢܝܐ ܐܚܘܢܘ̈ܬܐ ܠܐܘܕܠܐ، ܠܡܘܬܐ ܒܣܢܝܐ، ܪܫ ܡܘܕܝ؟ ܪܫ ܥܠܡܐ، ܪܫ ܫܗܘܬܝܬ̈ܐ، ܪܫ ܙܘܙܐ، ܪܫ ܕܘܠܬܐ. ܒܒܐ ܡܢ ܝܡܐ ܟܪܝܒܐ ܒܢܘܢ̈ܐ ܡܢܗ ܠܐ ܗܡܙܘܡܐ. ܐܚܘܢܘ̈ܬܐ، ܚܬܘ̈ܬܐ، ܕܫܡܢ̈ܐ ܕܚܕ ܕܗܘ ܐܚܪܢܐ ܗܘܝܐ ܝܢܐ. ܘܐܝܡܢ ܕܐܢܐ ܚܙܢ ܐܡܪܐ ܝܠܗ ܡܫܝܚܐ، ܡܚܒ ܕܫܡܢܘܟ ܐܝܟ ܓܢܘܟ، ܡܚܒ ܠܗܘܢ ܕܫܡܢܘܟ، أحبوا أعداءكم ܐܝܟ ܕܝܢ. ܐܢܐ ܐܢ ܡܢ ܐܚܘܢܐ ܕܓܢܝ ܠܐ ܝܘܢ ܗܡܙܘܡܐ، ܡܢ ܕܗܘ ܕܝܠܗ ܕܦܢܝ ܕܐܟܝ ܡܨܢ ܗܡܙܡܢ؟ So ܟܠܗ ܐܢܐ ܡܢܕܝܢ̈ܐ ܝܢܐ ܐܘܢܓܠܝܘܢ ܣܒܒ ܒܗܪܐ ܝܠܗ. ܐܘܢܓܠܝܘܢ ܝܠܗ X-ray. ܐܘܢܓܠܝܘܢ ܝܠܗ ܗܘ X-ray، ܐܝܡܢ ܕܡܘܪܐ ܠܘܟ ܓܘ ܕܟܬܘܪ̈ܐ، ܡܘܪܐ ܠܘܟ ܓܘ ܕܗܘ جهاز، ܒܬ ܚܙܝ ܓܘ ܦܓܪܘܟ، ܐܢܬ ܓܘ ܦܓܪܘܟ ܠܐ ܒܚܙܝܐ ܗܝܟ ܡܢܕܝ. ܐܝܢܐ ܐܝܡܢ ܕܡܥܒܪ ܠܘܟ ܕܟܬܘܪ ܚܕ أشعة، ܒܬ ܚܙܝܬ spots، ܒܬ ܚܙܝܬ ܕܘܟܢ̈ܐ ܕܐܢܬ ܠܐ ܝܘܬ ܒܚܙܝܐ، ܩܕ ܕܟܬܘܪ ܒܬ ܐܡܪ ܩܐ ܕܝܘܟ ܕܘܠܗ ܦܠܢ ܕܘܟܐ، ܦܠܢ ܕܘܟܐ، ܦܠܢ ܕܘܟܐ، ܐܝܬܠܘܟ problem. ܐܝܢܐ يا رب، ܐܗܐ ܡܘܕܝ ܝܠܗ ܡܥܢܝܘܗ؟ ܐܢܐ ܗܝܟ ܥܕܢܐ ܠܐ ܐܬܢ ܐܘܢܓܠܝܘܢ؟ ܐܢܐ ܗܝܟ ܥܕܢܐ ܠܐ ܡܨܢ ܡܚܒܢ؟ ܗܠ ܦܝܫܢ ܓܘ ܚܛܝܬܐ؟ ܒܬ ܡܝܬܢ ܓܘ ܚܛܝܬܐ؟ ܡܘܚܒ̈ܝ، ܚܕ ܡܢܕܝ ܐܚܟܝ ܒܬ ܐܡܪܢ، ܐܢܐ ܗܘ ܩܕܡܝܐ ܚܪܬܐ ܐܚܬܘܢ. ܗܝܟ ܥܕܢܐ ܫܘܗܪܐ ܠܐ ܥܒܕܬ ܒܚܛܝܬܘܟ. ܗܝܟ ܥܕܢܐ ܫܘܗܪܐ ܠܐ ܥܒܕܬ ܒܪܡܘܬܘܟ. ܗܝܟ ܥܕܢܐ ܫܘܗܪܐ ܠܐ ܥܒܕܬ ܒܪܩܝܘܟ. ܠܐ ܗܘܝܐ ܕܐܡܪܬ ܩܐ ܓܢܘܟ، ܐܢ ܐܝܢܘ ܦܠܛܝ ܐܢܐ ܠܐ ܐܬܢ ܫܠܡܐ ܕܪܢ ܐܠܗ، ܗܘ ܓܪܓ ܐܬܐ ܫܠܡܐ ܕܪܐ ܐܠܝ. ܡܘܕܝ ܒܘܬ ܡܫܝܚܐ، ܗܘ ܕܡܝܬ ܠܗ ܒܘܬ ܚܛܪ ܕܝܘܟ، ܗܘ ܕܟܦ ܠܗ ܩܘܒܠ ܠܐܩܠܬ̈ܐ ܕܬܠܡܝ̈ܕܗ، ܗܘ ܕܐܝܡܢ ܕܝܗܘܐ ܒܡܚܝܐ ܓܘ ܐܝܕܬ̈ܗ ܘܓܘ ܐܩܠܬ̈ܗ ܒܙܡܪܐ ܐܡܝܪܗ ܒܒܝ ܦܚܠ ܠܗܘܢ ܣܒܒ ܠܐ ܝܢܐ ܒܝܕܥܝܐ ܡܘܕܝ ܒܥܒܕܐ. ܡܘ ܒܘܬ ܕܐܢܝ؟ ܒܬ ܚܬܡܢ ܗܡܙܡܬܝ ܩܐ ܕܝܝ ܘܩܐ ܕܝܘܟܘܢ ܐܘܢܓܠܝܘܢ ܕܐܕܝܘܡ ܝܗܘܐ، ܩܕ ܡܫܝܚܐ ܐܡܝܪܗ، ܩܡܘܕܝ ܒܐܡܪܐ ܝܬܘܢ ܩܐ ܕܝܝ ܡܪܝ ܡܪܝ، ܐܝܢܐ ܡܢܕܝ ܕܒܐܡܪܐ ܝܘܢ ܩܐ ܕܝܘܟܘܢ ܠܐ ܝܬܘܢ ܒܥܒܕܗ؟ ܩܡܘ؟ ܩܡܘ ܟܐ ܩܪܚ ܠܗ ܡܫܝܚܐ ܐܠܗܢ ܘܡܪܢ ܘܝܬܚ ܥܘܡܪܐ ܘܫܡܥܚ ܗܡܙܡܢ̈ܐ ܘܩܪܒܚ ܩܘܪܒܢܐ، ܐܝܢܐ ܗܡܙܡܢ̈ܐ ܕܝܗ ܠܐ ܝܘܚ ܡܨܝܐ ܥܒܕܚ ܠܗܘܢ؟ ܝܥܢܝ ܚܕ ܡܢ ܗܡܙܡܢ̈ܗ ܝܠܗ ܐܗܐ: يا رب، ܐܚܢܢ ܕܝܘܚ ܝܬܝܒܐ ܠܐܟܐ ܟܠܢ، ܒܘܬ ܓܢܝ ܒܬ ܗܡܙܡܢ ܩܕܡܝܬܐ، ܠܝܬܠܢ ܚܕ ܣܢܝܬܐ ܚܕ ܠܕܗܘ ܐܚܪܢܐ؟ ܠܝܬܢ ܚܕ ܦܝܫܬܐ ܕܠܒܐ ܦܝܫܬܐ ܚܕ ܡܢ ܕܗܘ ܐܚܪܢܐ؟ ܐܝܡܢ ܡܨܬ ܐܗܐ ܫܪܬ ܠܗ؟ ܝܕܥܬ ܐܝܡܢ ܒܗܘܬ ܓܠܒܢܐ؟ ܒܐܡܪܐ ܝܠܗ ܓܢܒܪܐ ܝܠܗ ܗܘ ܐܢܫܐ ܕܡܟܦ ܠܗ ܓܢܗ. ܐܢܫܐ ܓܢܒܪܐ ܝܠܗ ܗܘ ܐܢܫܐ ܕܡܟܦ ܠܗ ܓܢܗ. ܣܒܒ عظمة ܕܡܫܝܚܐ ܝܗܘܐ ܒܡܟܦܬܐ ܕܓܢܗ. عظمة ܕصليب ܝܗܘܐ ܐܝܡܢ ܡܫܝܚܐ ܩܘܒܠ ܠܗ ܟܠ ܡܢܕܝ ܩܕ ܥܒܕ ܗܘܐ ܠܢ ܚܐܪ̈ܐ ܡܢ ܚܛܝܬܐ. ܠܐ ܙܕܥܬ، ܠܐ ܢܟܦܬ، ܠܐ ܐܡܪܬ ܐܢܐ ܚܫ ܠܝ ܕܪܝ ܠܝ ܫܠܡܐ ܡܟܘܦܐ ܝܘܢ ܓܢܝ. ܕܟܘܪ ܐܢܬ ܡܟܘܦܐ ܝܘܬ ܓܢܘܟ ܩܐ ܡܫܝܚܐ ܐܠܗܘܟ. ܕܟܘܪ ܐܗܐ ܐܚܟܝ. ܠܐ ܙܕܥܬ ܐܝܡܢ ܕܥܒܕܬ ܛܒܬܐ. ܒܥܝܬ ܕܥܪܬ ܠܐܘܢܓܠܝܘܢ، ܒܥܝܚ ܕܥܪܚ ܟܠܢ ܗܡܙܡܢ ܕܐܠܗܐ، ܒܬ ܚܙܚ ܠܗܘܢ ܚܠܛܢ، ܐܝܢܐ ܡܨܚ ܡܕܪܣܚ ܠܗܘܢ ܚܠܛܢ. ܟܡܐ ܕܝܘܚ ܚܝܐ ܐܝܬܠܢ ܦܪܣܬ ܡܘܚܒ̈ܝ. ܐܝܢܐ ܐܢ ܐܕܝܘܡ ܩܘܕܡܐ ܟܡܐ ܠܢ ܥܝܢܢ، ܐܝܟ ܕܐܕܝܘܡ ܚܙܐ ܠܘܟܘܢ ܕܝܬܘܢ ܓܡܝܥܐ، ܨܘܠܐ ܠܢ ܒܘܬ ܩܫܐ ܝܥܩܘܒ ܐܠܗܐ ܡܢܝܚ ܠܗ، ܘܨܘܠܐ ܠܢ ܒܘܬ ܦܠܢ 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 ܕܝܢܐ ܡܝ̈ܬܐ، ܕܝܗܘܐ ܚܕ ܫܘܬܦܘܬܐ ܓܘܢ. ܐܝܢܐ ܐܕܝܘܡ ܐܢܝ ܠܐ ܡܨܝ ܐܚܪܢܐ ܚܕ ܡܢܕܝ ܥܒܕܝ. ܩܫܐ ܝܥܩܘܒ ܐܚܪܢܐ ܠܐ ܡܨܐ ܛܠܒ ܦܚܠܬܐ ܩܐ ܓܢܗ. ܘܠܐ ܥܢܝܕܘܟܘܢ ܡܘܕܟܪܐ ܠܘܟܘܢ، ܐܢܝ ܦܪܩ ܠܗܘܢ ܐܚܪܢܐ. ܐܕܝܘܡ ܒܬ ܐܬܝܐ ܚܕ ܝܘܡܐ ܒܬ ܗܘܝܬܘܢ ܝܬܝܒܐ ܠܐܟܐ، ܒܬ ܗܘܚ ܝܬܝܒܐ ܠܐܟܐ، ܐܢܫ̈ܐ ܒܬ ܗܘܝ ܡܕܟܘܪܐ ܫܡܐ ܕܝܝ ܘܕܝܘܟܘܢ. ܟܠܢ ܒܬ ܗܘܚ ܚܝܫܐ. So ܩܐ ܒܘܬ ܕܐܢ ܒܝܕܥܝܐ ܝܘܚ ܐܝܬܠܢ ܚܕ ܐܘܪܚܐ ܩܕ ܒܬ ܐܙܠܚ، ܘܐܝܢܝ ܝܠܗ ܬܪܥܐ ܕܡܘܬܐ، ܗܠ ܐܝܡܢ ܒܬ ܚܝܚ ܓܘ ܚܛܝܬܐ؟ ܗܠ ܐܝܡܢ ܠܐ ܩܪܒܢܚ ܠܐܠܗܐ، ܘܗܠ ܐܝܡܢ ܠܐ ܛܠܒܚ ܫܘܒܩܢܐ ܕܚܛܝܬ̈ܐ، ܘܗܠ ܐܝܡܢ ܠܐ ܕܥܪܚ ܠܓܒܐ ܕܐܘܢܓܠܝܘܢ؟ ܬܝܡܘܢ ܟܣܠܝ ܟܠܘܟܘܢ ܓܗܝ̈ܐ ܘܛܥܝܢ̈ܐ ܟܪ̈ܬܐ ܘܐܢܐ ܒܬ ܡܢܝܚ ܠܘܟܘܢ. ܡܫܝܚܐ ܐܡܝܪܗ. ܛܥܘܢܘܢ ܢܝܪܝ ܥܠܘܟܘܢ، ܝܠܘܦܘܢ ܡܢܝ ܛܒܐ ܘܒܣܝܡܐ، ܒܬ ܡܫܟܚܝܬܘܢ ܢܝܚܐ ܩܐ ܓܢܘܟܘܢ. ܟܠܗ ܝܘܩܪܢ ܝܠܗ ܐܝܡܢ ܡܫܝܚܐ ܫܩܠ ܠܗ ܡܢܢ. ܥܠܡܐ ܒܚܝܐ ܓܘܗ ܝܠܗ ܝܘܩܪܐ ܪܒܐ ܓܘܪܐ، ܗܝܟ ܚܕ ܠܐ ܡܨܐ ܕܡܢܝܚ ܠܢ ܫܒܘܩ ܡܢ ܝܫܘܥ ܡܫܝܚܐ. ܗܘ ܒܫܦܩܬܗ ܘܒܪ̈ܚܡܗ ܕܩܪ ܒܠܒܘ̈ܬܢ، ܗܝܪܢ ܩܕ ܡܨܚ ܦܚܠܚ ܒܪܘܚܗ ܩܕܝܫܐ، ܩܕ ܗܘܚ ܐܝܟ ܛܘܦܣܐ ܕܝܗ. ܘܐܠܗܐ ܗܘܐ ܫܡܥܐ ܕܨܠܘܬܐ ܕܟܠܢ. ܡܘܚܒ̈ܝ، ܒܬܪ ܐܠܗܐ ܒܣܡܐ ܠܗ ܒܬܪ ܩܪܒܚ ܩܘܪܒܢܐ ܦܩܚ، ܚܪܬܐ ܐܬܝ ܡܢܕܝܢ̈ܐ ܥܕܬܢܝ̈ܐ ܒܬ ܗܡܙܡܢ ܩܐ ܕܝܘܟܘܢ ܓܘ ܐܘܢܐ ܡܢ ܒܬܪ ܗܘܝ ܢܘܟܪܝ ܕܩܪܚ ܐܕܝܐ ܨܘܬ ܚܘܣܢ.